በስመ አብ ወወልድ ወመንፈስ ቅዱስ አሐዱ አምላክ። አመ 6 ለሚያዝያ በዛቲ ዕለት አዕረፈት ማርያም ግብፃዊት ወገዳማዊት። ወዛቲ ቅድስት እምሀገረ እስክንድርያ ወአበዊሃኒ ክርስቲያን። ወሶበ ኮነ መዋዕሊሃ 12 ዓመተ ኄጣ ጸላኤ ሠናያት ወጸረ ኵሉ ሰብእ ወአስሐታ ወረሰያ ሎቱ መሥገርተ ወአሥገረ ባቲ ነፍሳተ ብዙኃተ ዘኢይትኌለቁ። እስመ ውእቱ ሰይጣን ረሰያ ታፍቅር ዝሙተ እስከ ወሀበት ሥጋሃ ለዝሙት ዘእንበለ ዐስብ በእንተ ፍቅራ ለኃጢአት ወነበረት ውስተ ዝንቱ ግብር ርኩስ። ወለለ ዕለቱ ይትዌሰክ ላዕሌሃ ፍቅረ ኃጢአት። ወፈቀደ እግዚአብሔር መፍቀሬ ሰብእ ከሠተ ላቲ ሰብአ እለ ይፈቅዱ ይሑሩ ወይትባረኩ ኀበ መቃብረ እግዚእነ ኢየሱስ ክርስቶስ ሎቱ ስብሐት ውስተ ሀገረ ኢየሩሳሌም። ወተሀውከ ልባ ከመ ትሑር ምስሌሆሙ ወተጽዕነት ሐመረ ምስለ ብዙኃን ሰብእ። ወሶበ ተሣአልዋ ነቢያት ዐስበ ሐመር ወሀበቶሙ ሥጋሃ ይዘምዉ ባቲ ህየንተ ዐስበ ሐመር ወኢኀደገት ዘንተ ግብረ እስከ በጽሐት ሀገረ ኢየሩሳሌም። ወሶበ ፈቀደት ትባእ ኆኅተ ቤተ ክርስቲያን ዘመቃብረ እግዚእነ ኢየሱስ ክርስቶስ ሎቱ ስብሐት ከልአታ ኃይል መለኮታዊት በዊአ። ወይእቲሰ ጻመወት ትባእ ምስለ ሰብእ እለ ይበውኡ ብዙኃ ጊዜ ባሕቱ ኢኀደጋ ኃይለ እግዚአብሔር አላ ይከልኣ። ወእምዝ ሐለየት በእንተ ምግባራ ርኩስ ወአንሥአት አዕይንቲሃ መንገለ ሰማይ ኀበ እግዚአብሔር መሐሪ እንዘ ትቴክዝ ወተሐዝን በልባ። ወርእየት በውስተ አንቃዕድዎታ ሥዕለ እግዝእትነ ቅድስት ድንግል ማርያም ወላዲተ አምላክ ወበከየት በቅድሜሃ ወሰአለታ በአሚን እንዘ ትብል፦ ኦ ረዳኢቶሙ ለኵሉ ፍጥረት ኦ ወላዲተ አምላክ ተወሐስኒ ለእመ ቦእኩ ምስለ ኵሎሙ ሰብእ ወፈጸምኩ ግብርየ ዘቦቱ መጻእኩ አነ እገብር ኵሎ ዘአዘዝክኒ። ወሶበ ከመዝ ትብል ቦአት ፍጡነ ውስተ ቤተ ክርስቲያን ዘመቃብረ እግዚእነ ወበዊአ ፈጸመት ገቢረ በዓል። ወእምዝ ተመይጠት ኀበ ሥዕለ እግዝእትነ ቅድስት ድንግል ማርያም ወላዲተ አምላክ ወጸለየት በቅድሜሃ ጸሎተ ነዊኀ እንዘ ትበኪ ብካየ መሪረ ወአስተብቍዐት ኀቤሃ ከመ ትምርሓ ኀበ መካን ዘትፈቅድ ለአድኅኖተ ነፍሳ። ወወፅአ ቃል እምውስተ ሥዕል ዘእግዝእትነ ቅድስት ድንግል ማርያም ወላዲተ አምላክ ዘይብል፦ ለእመ ቦእኪ ገዳመ ዮርዳኖስ አንቲ ትረክቢ ዕረፍተ ወመድኃኒተ። ወተወክፈት ውእተ ቃለ እምኀበ ሥዕላ ለእግዝእትነ ቅድስት ድንግል ማርያም ወላዲተ አምላክ። ወወፅአት ሶቤሃ ወረከበት አሐደ ብእሴ በአፍአ ወወሀባ ክልኤተ ጸራኢቀ ወተሣየጠት ቦሙ ኅብስተ። ወእምዝ ዐደወት ፈለገ ዮርዳኖስ ወነበረት በህየ ውስተ ገዳም 47 ዓመተ እንዘ ትትጋደል ተጋድሎ ዐቢየ። ወኮነ ሰይጣን ይጸብኣ በፍቅረ ዝሙት ዘነበረት ቦቱ ቀዳሚ። ወይእቲሰ ጸንዐት በተጋድሎታ ወተሴሰየት እምውእቱ ኅብስት ዘተሣየጠቶ ብዙኃ መዋዕለ ወትጸውም በበክልኤቱ ዕለት ወበበሠለስቱ ወትጥዕም እምውእቱ ኅብስት በበንስቲት። ወሶበሂ ኀልቀ ተሴሰየት ሣዕረ ገዳም። ወሶበ ተፈጸመ ላቲ 47 ዓመት እንዘ ተዐይል ውስተ ይእቲ ገዳም ዘዮርዳኖስ ወበጽሐ ውስተ ይእቲ ገዳም ቅዱስ ዞሲማስ ከመ ይፈጽም ውስቴታ ጾመ 40 ቅድስተ በከመ ልማደ ደብሩ። እስመ ልማዶሙ ለመነኮሳተ ደብረ ዚአሁ ለለ ዓመት በዐቢይ ጾም ይወፅኡ ውስተ ገዳም ወይጸመዱ ወይትጋደሉ በጾም ወበጸሎት እስከ ትትፌጸም ጾመ 40 ቅድስት። በእንተዝ ሶበ ወፅአ ዞሲማስ ውስተ ገዳመ ዮርዳኖስ ሰአሎ ለእግዚአብሔር ከመ ያርእዮ በዘይትናዘዝ ቦቱ። እንዘ ውእቱ የዐይል ውስተ ገዳም ርእያ ለዛቲ ቅድስት እምርሑቅ ወመሰለቶ ዘእምሰይጣናት። ወሶበ ጸለየ ተከሥተት ሎቱ ከመ እምሰብእ ይእቲ ወሖረ ኀቤሃ ወይእቲሰ ጐየት እምኔሁ። ወኮነ ይትሌልዋ ወይረውጽ ድኅሬሃ ከመ ይብጻሕ ኀቤሃ። ወእምዝ ጸውዐቶ በስሙ እንዘ ትብል፦ ኦ ዞሲማስ ለእመ ፈቀድከ ትትናገር ምስሌየ ደይ ሊተ ውስተ ምድር ጨርቀ እትከደን ቦቱ እስመ አነ ዕርቅት። ወአንከረ ፈድፋደ ሶበ ጸውዐቶ በስሙ። ወደየ ወገረ ላቲ ጨርቀ ወሶቤሃ ለቢሳ ወሰገደት ሎቱ ውእቱኒ ሰገደ ላቲ። ወተአምኁ በበይናቲሆሙ ወሰአለቶ ይጸሊ ላዕሌሃ እስመ ውእቱ ካህን። ወእምዝ ሰአላ ቅዱስ ዞሲማስ ከመ ታጠይቆ ኵሎ ገድላ ወነገረቶ ኵሎ ዘኮነ እምኔሃ እምጥንቱ እስከ ተፍጻሜቱ። ወይእቲኒ ሰአለቶ ከመ ይትመየጥ ኀቤሃ በዓመት ዘይመጽእ ወምስሌሁ ሥጋሁ ወደሙ ለእግዚእነ ኢየሱስ ክርስቶስ ሎቱ ስብሐት። ወይቤላ ኦሆ። ወሶበ ኮነ ዓመተ ነሥአ ሥጋሁ ወደሞ ውስተ ጽዋዕ ወዓዲ ነሥአ በለሰ ተምረሂ ወብርስነ ዘርሑስ በማይ ወመጽአ ኀቤሃ ውስተ ገዳመ ዮርዳኖስ። ወርእያ ለቅድስት እንዘ ትመጽእ ወታንሶሱ በጽንፈ ፈለገ ዮርዳኖስ ወበጺሓ ኀቤሁ ተአምኁ በበይናቲሆሙ ወጸለዩ ኅቡረ። ወእምዝ መጠዋ ምስጢራተ ቅድሳት ወአውፅአ ላቲ ተምረ ወበለሰ ወብርስነ ወሰአላ ከመ ትትመጠው እምኔሁ። ወነሥአት በእዴሃ ንስቲተ እምብርስን በእንተ በረከት ወሰአለቶ ካዕበ ከመ ይትመየጥ በካልእ ዓመት። ወከይኖ ካልአ ዓመተ መጽአ ውእቱ ገዳመ ዮርዳኖስ ወረከባ ለቅድስት በዘአዕረፈት ወንቡር ኀበ ርእሳ መጽሐፍ ዘይብል፦ ቅብራ ለማርያም ግብፃዊት ነዳይት ውስተ መሬት እንተ ተፈጥረት እምኔሁ። አንከረ እምቃለ መጽሐፍ ወርእየ ሶቤሃ አንበሳ ኀበ እገሪሃ እንዘ የዐቅባ ወሐለየ በልቡ ወይቤ፦ በምንት እከሪ ላቲ መቃብረ። ወውእተ ጊዜ ከረየ ምድረ ውእቱ አንበሳ በአጽፋሪሁ። ወቅዱስኒ ዞሲማስ ጸለየ ላዕሌሃ ወቀበራ። ወገቢኦ ኀበ ደብሩ ዜነዎሙ ለአኀው ገድላ ለዛቲ ቅድስት ማርያም ግብፃዊት እምጥንታ እስከ ተፍጻሜታ። በከመ አጠየቀቶ አንከሩ ፈድፋደ ወሰብሕዎ ለእግዚአብሔር ስቡሕ ወልዑል። ወኮና ኵሎን መዋዕሊሃ 85። ወእግዚአብሔር ይምሐረነ በጸሎታ ለዓለመ ዓለም አሜን። ሰላም ለማርያም ህየንተ ረከባ ምንዳቤ አንበሳ ዘኮነ በድነ ሥጋሃ ዐቃቤ ቀበራ ዞሲማስ በአጽፉ እስመ አልባቲ ግልባቤ ረኪቦ መልዕልተ ርእሳ መጽሐፈ ነባቤ ለማርያም ግብጻዊት ቅብራ ዘይቤ። ወበዛቲ ዕለት አስተርአዮ እግዚእነ ኢየሱስ ክርስቶስ ሎቱ ስብሐት ለቶማስ ሐዋርያ በሰሙን ዕለት እምትንሣኤሁ አርአዮ አሠረ ቅንዋት ውስተ እደዊሁ ወእገሪሁ አኀዘ እደ ቶማስ ወአንበረ ውስተ ገቦሁ መለኮታዊ ወአርአዮ መካነ ርግዘት ዘኲናት ወይቤ ቶማስ እግዚእየ ወአምላኪየ አመንኩ ትንሣኤከ። ወአውሥኦ እግዚእነ ወይቤሎ እመ ርኢከኒ አመንከኒ ብፁዕሰ ዘእንበለ ይርአየኒ ዘየአምን ብየ። ወበትርጓሜ ወንጌል ይብል እስመ ቶማስ ሶበ እዴሁ አብአ ውስተ ገቦሁ ለመድኃኒነ ውዕየ በእሳተ መለኮት ወሶበ ተአመነ በመለኮቱ ተፈወሰት እዴሁ እምዋዕይ። ወስብሐት ለእግዚአብሔር ወንስአል ኀቤሁ ከመ ይምሐረነ በጸሎቶሙ ለኵሎሙ ሐዋርያቲሁ በጸሎተ ጻድቃን መስተጋድላን ወሰማዕት መዋእያን ወፈድፋደሰ በአስተብቍዖታ ለእግዝእትነ ቅድስት ድንግል ማርያም እመ አምላክ ለዓለመ ዓለም አሜን። ወበዛቲ ዕለት አዘዙነ መምህራነ ቤተ ክርስቲያን ንግበር ተዝካሮሙ ለአቡነ አዳም ወእምነ ሔዋን። ወለዝንቱ አቡነ አዳም እምቅድመ ይፍጥሮ እግዚአብሔር አስተዳለወ ሎቱ ኵሎ ዘበሰማይ ወዘበምድር ወመላእክተኒ ፈጠረ በእንቲአሁ በከመ ይቤ ጳውሎስ ሐዋርያ። ወእምዝ ተከለ ሎቱ ገነተ ኤዶም ወውእቱ ዘዘዚአሁ ጣዕመ ፍሬሁ አስተናቢሮ ኵሎ መፍቅዶ ፈጠረ ኪያሁ ነሢኦ መሬተ እማእከለ ምድር ዘውእቱ ጎልጎታ በጊዜ 3 ሰዓት ዘዓርብ ወገብሮ እምነ አርባዕቱ ጠባይዕ ዘውእቱ ማይ ወእሳት ነፋስ ወመሬት ወአስተማሰሎ በአርአያሁ ወአምሳሊሁ ወነፍሐ ውስተ ገጹ መንፈሰ ሕይወት ወረሰዮ ነባቤ ወለባዌ ወአልበሶ ልብሰ ብርሃን ወሤሞ ንጉሠ ወነቢየ ወካህነ ወመጋቤ ላዕለ ኵሉ ዘፈጠረ። ወእምዝ አምጽአ ኀቤሁ ኵሎ አራዊተ ወእንስሳ ወአዕዋፈ ሰማይ ከመ ይርአዮሙ ወይስሚ አስማቲሆሙ ወሰመዮሙ አዳም አስማቲሆሙ ለኵሎሙ በከመ አንበቦ መንፈስ ቅዱስ። ወእምዝ አምጽአ ላዕሌሁ ድቃሰ ወኖመ ወነሥአ አሐደ ዐጽመ እምገቦሁ ወመልአ ሥጋ መካና ወነደቃ እግዚአብሔር ወአሠነያ ወአንበራ ቅድሜሁ። ወነቂሆ እምንዋሙ አዳም ተነበየ ወይቤ ዛቲ ዐጽም ዐጽምየ ወሥጋ ሥጋየ ለትኩነኒ ብእሲትየ ወሰመየ ስማ ሔዋንሃ። ወእንዘ ሀሎ አዳም ይቀውም መካነ ጎልጎታ ወይሰምዕ ቃለ ፈጣሪሁ ናሁ ጾረቶሙ ደመና ምስለ ሔዋን ብእሲቱ ወነሥአቶሙ ውስተ ገነተ ኤዶም እንዘ ይሴብሑ መላእክት በበጾታሆሙ በቅድም ወድኅር እንዘ የአኵትዎ ለእግዚአብሔር በእንተ ዘአክበሮ ለአዳም። ወይቤሎሙ እግዚአብሔር ለአዳም ወሔዋን እምኵሉ ዕፅ ዘሀሎ ውስተ ገነት ብልዑ ወባሕቱ እምዕፅ ዘሀሎ ማእከለ ገነት ኢትብልዑ እስመ በዕለተ ትበልዑ እምኔሁ ሞተ ትመውቱ። ወነበረ አዳም እንዘ ይትጌበራ ለገነት ወይሴሰይ እምፍሬያቲሃ ወይሴብሕ ምስለ መላእክት። ወሰይጣንሰ ጸላኤ ሠናያት ሶበ ወድቀ እመዓርጊሁ በይነ ትዕቢቱ ወቀንአ በክብረ አዳም ወስብሐቲሁ ሖረ ኀበ ሀለወት ሔዋን በአምሳለ አርዌ ምድር ወአስፈጣ ከመ ትብላዕ ውእተ ዕፀ ዘአሕረማ እግዚአብሔር ወአሰፈዋ ከዊነ አምላክ። ወሶበ ርእየቶ ለውእቱ ዕፅ አደማ ፍሬሁ በልዐቶ ወለብእሲሃኒ አብልዐቶ። ሶቤሃ ሰሰለ እምኔሆሙ ልብሰ ብርሃን ወአእመሩ ከመ ዕሩቃን እሙንቱ ወከደኑ ኀፍረቶሙ እምቈጽለ በለስ። ወአእሚሮ እግዚአብሔር ስሕተቶሙ ረገማ ቅድመ ለአርዌ ምድር ወአስተጻረረ ማእከሌሃ ወማእከለ ዘርአ ብእሲት። ወላዕለ ሔዋንኒ ፈትሐ እንዘ ይብል በሕማም እለዲ ወወሊደኪ ይኩን በገባኪ ኀበ ምትኪ ወውእቱ ይቅንኪ። ወለአዳምኒ ይቤሎ ርግምተ ትኩን ምድር በእንቲአከ ወበአፈ ገጽከ ብላዕ ኅብስተከ እስመ መሬት አንተ ወትገብእ ውስተ መሬት። ወገብረ ሎሙ እግዚእ አዕዳለ ዘማእስ ወአልበሶሙ ወወፅኡ እምገነተ ኤዶም ጊዜ ፍና ሰርክ እምድኅረ ነበሩ 7 ዓመተ በትፍሥሕት ወበተድላ። ወዐጠነ አዳም በጽባሕ ምስለ ትንሣኤ ፀሐይ ስሂነ ወቀንአተ ወማየ ልብን ወሰንበልተ። ወኀደረ አዳም ውስተ ምድረ ኤልዳ እንዘ ይትጌበራ ለምድር በከመ ተምህረ እምገነተ ኤዶም። ወአእመራ አዳም ለሔዋን ወወለደት ሎቱ ቃየልሃ ምስለ እኅቱ። ወድኅሬሁኒ ወለደቶ ለአቤል ምስለ እኅቱ ወልህቁ ቃየል ወአቤል። ወሶበ አብኡ መሥዋዕቶሙ ኀበ እግዚአብሔር ወእግዚእነ ተወክፈ መሥዋዕቶ ለአቤል ወእንበይነ ዝንቱ ተምዐ ቃየል ወቀንአ ላዕለ አቤል ወቀተሎ። ወነበረ አዳም ዘይበኪ ወየሐዝን በሞተ አቤል ወልዱ መጠነ 4 ሱባኤ ዓመታት። ወእምዝ ተወልደ ሎቱ ሴት ወቦቱ ቆመ ዝክሩ። እምድኅሬሁ ወለደ ብዙኃነ ውሉደ ወአዋልደ። ወእግዚአብሔርኒ ሶበ ርእየ ንስሓሁ ወአንብዖ ለአዳም አሰፈዎ ተስፋ ድኂን ወይቤሎ በ550 ዓመት እመጽእ ውስተ ዓለም ወእትወለድ እምወለተ ወለትከ ወእድኅቅ ውስተ መርሕብከ ወእትቤዘወከ በመስቀልየ ወበሞትየ። ወነሥአ አዳም ወርቀ ከርቤ ወስሂነ ዘነሥአ እምገነት አመ ፀአቱ ወወሀቦ ለሴት ወልዱ ወይቤሎ እስመ በደኃሪ መዋዕል ይመጽእ ወልደ እግዚአብሔር ወይትወለድ እምድንግል አሜሃ ያመጽኡ ሎቱ አምኃሁ ዘንተ ወርቀ ከርቤ ወስሂነ መሰግላን ሰብእ። ወውእቱ ጸሐፎ አንበሮ ውስተ ቤተ መዛግብት ወኮነ ይትፋለስ እምትውልድ እስከ ትውልድ እስከ በጽሐ ኀበ ኖኅ። ወእምኖኅ እስከ በጽሐ ኀበ ሰብእ መሰግላን ዘብሔረ ጽባሕ። ወእሙንቱ አምጽኡ ወአምኅዎ ለወልደ እግዚአብሔር አመ ተወልደ በሥጋ እምእግዝእትነ ቅድስት ድንግል ማርያም ወተመጠወት እግዝእትነ እምእዴሆሙ ወይእቲ እግዝእትነ ወሀበቶ ለቅዱስ ጴጥሮስ ወጴጥሮስኒ ወሀቦ ለቀሌምንጦስ። ወሶበ አእመረ አዳም ከመ ቀርበ ጊዜ ዕረፍቱ ጸውዖ ለወልዱ ሴት ወይቤሎ አብጽሖሙ ለውሉድከ ወለውሉደ ውሉድከ ኀቤየ እምቅድመ እሙት። ወሰሚዖ ቃለ አቡሁ ወፅአ እንዘ ይውሕዝ አንብዑ ዲበ መላትሒሁ አቅረቦሙ ኀበ አዳም። ወሶበ ነጸሮሙ አቡነ አዳም በከየ በእንተ ተፈልጦቱ እምኔሆሙ። እሙንቱኒ ሶበ ርእይዎ እንዘ ይበኪ በከዩ ኵሎሙ ኅቡረ ኀበ እግዚአብሔር ወወድቁ በገጾሙ ወይቤሉ እፎ ትከድነከ ምድር ወትሴውረከ እምአዕይንቲነ። ወእምዝ ባረኮሙ አቡነ አዳም ለኵሎሙ ደቂቁ ወይቤሎ ለሴት ኦ ወልድየ እስመ ዛቲ ዓለም ምልእተ ዐመፃ ወድካም ዕቀብ ጽድቀ ወንጽሐ እንዘ ትትአመን በእግዚአብሔር ወኢትጽንን ኀበ ቃሉ ለሰይጣን ወምትሐታቲሁ ዘያስተርእየከ። ወበጊዜ እመውት ንሥኡ ሥጋየ ወግንዝዎ በከርቤ ወሰሊክ ወሚዓ ወአንብሩኒ ውስተ መዛግብት እስመ ሀለዎ ይምጻእ ማየ አይኅ ወይሰጠሙ ኵሉ ፍጥረት ወኢይተርፉ ዘእንበለ ሰማንይቱ ነፍስ። ኦ ወልድየ ኩን ቀዋሜ ለሕዝብከ ረዐዮሙ ወዕቀቦሙ በፈሪሃ እግዚአብሔር ወምርሖሙ ውስተ ፍኖተ ጽድቅ ወመድኃኒት ወአማኅፅኖሙ ከመ ኢይትአዘዙ ለሰይጣን ወኢያህጕሎሙ ወፍልጦሙ ለውሉድከ ወለውሉደ ውሉድከ እምውሉደ ቃየል ወኢትኅድጎሙ ይደመሩ ለግሙራ ወኢይቅረቡ ኀበ ግብሮሙ ወኢኀበ ተዛውዖቶሙ። ወእምዝ ተመይጠ ኀበ ሴት ወልዱ ወኀበ ሔዋን ወአማኅፀኖሙ ውእተ ወርቀ ከርቤ ወስኂነ ከመ ያንብርዎሙ ምስሌሁ። ወይቤሎሙ አመ ምጽአተ ማየ አይኅ ይንሥኡ ሥጋየ ውስተ ታቦት ምስለ ውእቱ ወርቅ ወከርቤ ወስኂን ወእምዝ ያንብርዎ በማእከለ ምድር። ወእምድኅረ ብዙኅ መዋዕል ይፄውውዋ ለይእቲ ሀገር ወይነሥኡ እለንተ ወርቀ ከርቤ ወስኂነ ምስለ ምህርካ ብዙኅ ወበህየ ይትዐቀብ እስከ አመ ይመጽእ ቃለ እግዚአብሔር ወይሠጎ ይነሥኡ ነገሥት ወይእምህዎ ሎቱ ወርቀ በእንተ መንግሥቱ ወዕጣነ በእንተ ክህነቱ ወከርቤ በእንተ ሞቱ ማሕየዊት ውእቱ። ወሶበ ኮኖ ለአቡነ አዳም 930 ዓመተ በ135 ዓመት እምሕይወተ መላልኤል አዕረፈ በ9 ሰዓተ መዓልት ዘዕለተ ዓርብ ዘተፈጥረ ባቲ። ወበሰዓት ዘአዕረፈ ባቲ ኮነ ጸአቱ እምገነት። አሜሃ ተጋብኡ ሰራዊተ መላእክት ምስለ ደቂቁ ወገነዝዎ ሠናየ ግንዘተ ወአምዐዝዎ በአፋዋት ብዙኅ ወውእቱ ዘሀሎ ውስተ ገነት ወደብር ቅዱስ ወአንበሩ ሥጋሁ መንገለ ጽባሒሃ ለበዓት ወሤሙ ማኅቶተ ዘያበርህ ወምስሌሁ አንበሩ ወርቀ ከርቤ ወስኂነ ወኀተምዎ ለበዓት በማኅተመ አዳም ወሔዋን ወሴት። ወነበሩ ሴት ወውሉዱ እንዘ ይትለአኩ ለሥጋ አቡነ አዳም እስከ አመ መጽአ ማየ አይኅ። ወእምዝ ነሥአ ኖኅ ሥጋሁ ለአቡነ አዳም ውስተ ታቦት ወወሰዶ ምስሌሁ በትእዛዘ አምላክ እስከ አብጽሖ ደብረ አራራት። ወእምህየ ነሥእዎ ሴም ወመልከ ጼዴቅ እንዘ ይመርሖሙ መልአከ እግዚአብሔር ወበጺሖሙ መካነ ቀራንዮ በህየ ቀበርዎ። ወነበረ መልከ ጼዴቅ እንዘ ይትለአክ በህየ በቍርባን ወበዕጣን። ወሶበ መጽአ ወልደ እግዚአብሔር ወተወልደ እምድንግል ወለቱ ወተቤዘዎ በሞቱ ማሕየዊ ወሜጦ ኀበ ዘቀዳሚ ርስቱ እስመ ውእቱ አበ ኵሎሙ ቅዱሳን ነቢያት ኄራን ወሰማዕታት ወጻድቃን መስተጋድላን። ወበእንቲአሁ መጽአ ወልደ እግዚአብሔር ውስተ ዓለም ወኮነ ሰብአ። ወስብሐት ለእግዚአብሔር ወላዕሌነ ይኩን በረከቶሙ ለአቡነ አዳም ወእምነ ሔዋን ወኵሎሙ አበው ቀደምት ለዓለመ ዓለም አሜን። ሰላም እብል ለእንተ ተፈጥረ ቀዲሙ ብጹሐ አምጣን በዐቅሙ ለዝ ሠናይ ወአዳም በከመ ስሙ ኀረዮ አምላክ ወፈተወ ነሢአ ሥጋሁ ወደሙ። ወሰላም ለሔዋን እንተ ይእቲ ዐጽሙ። ወበዛቲ ዕለት ተወልደ ኖኅ ወዳዊትኒ አበ ሰሎሞን ንጉሥ ተወልደ በይእቲ ዕለት። በረከቶሙ ትኩን ምስሌነ ለዓለመ ዓለም አሜን።